ܐܢܐ ܟܡܐ ܝܪ̈ܚܐ ܦܘܪܚܚ ܗܘܐ ܓܘ ܟܘܠܘܡܒܝܐ، ܢܝܚܐ ܚܝܠܚ، ܐܝܢܐ ܠܐ ܡܘܕܝܬܢ، ܘܕܐܝܐ ܫܝܚ ܠܐܟܐ ܓܘ ܟܫܡܫ، ܩܕ ܐܟܠܚ ܡܐܟܘܠܬܐ ܕܓܢܢ. ܕܐܝܐ ܡܢ ܐܚܘܢܢ ܝܘܚ طباخ ܓܘ ܟܫܡܫ، ܕܣ ܚܘܫ ܒܪܓܡ. عزيزي، ܐܚ ܐܚܘܢܘ̈ܬܢ ܩܘܪ̈ܕܝܐ ܒܫܬܝ ܐܟܠܐ ܪܒܐ ܒܣܝܡܐ ܓܘ ܐܪܒܝܠ، ܟܫܡܫ. ܟܫܡܫ، ܟܫܡܫ ܒܠܐ ܒܝܢܐ. ܡܢ دكتور ܢܝܟܘܠܣ ܠܓܝܠܘ، ܐܚܘܢܐ ܥܘܕܝ، ܠܐܪܥܐ ܕܐܒܗ̈ܬܐ ܘܫܠܢ، ܓܘ ܐܪܒܝܠ، ܡܫܘܠܚ ܡܐܟܘܠܬܐ ܪܒܐ ܒܣܝܡܬܐ، ܐܝܬ ܦܘܚ ܓܘܪܓܘܪ. ܓܘܪܓܘܪ ܚܘܪܐ ܘܣܡܘܩܐ، ܘܐܝܐ ܝܠܗ ܕܐܟܝ ܕܐܡܪܝ ܠܗ ܓܪܘܣܬܐ ܕܩܘܣܪܬܐ. ܕܝܓܐ، ܦܠܚܐ، ܩܘܙܝ، ܐܘܐ ܝܠܗ ܫܘܪܒܐ ܕܗܠܘܟܐ، ܫܘܪܒܐ ܕܦܨܘܠܝܐ، ܩܠܝܐ، ܙܠܛܐ، ܘܡܢܗ ܠܚܡܐ ܘܐܘܒܝܢܐ ܕܒܫ. ܘܚܙܐ ܕܟܘܬܪܐ ܠܐ ܐܬܐ ܠܟܡܐ ܐܢ ܠܐ ܗܘܝܐ ܙܟܝܐ ܡܢܗ ܠܚܡܬܐ ܕܒܪܬܐ. ܐܘܐ ܐܚܘܢܐ ܦܪܡܘ ܒܩܘܪܒܢ، ܓܪܐ ܠܢ ܙܟܝܐ. ما شاء الله. ܓܠܟ ܓܠܟ ܓܘܢܐ. ܐܝܐ.